ຖ້າພວກເຮົາລວມຕົວກັນ ເປັນໜຶ່ງດຽວກັນເມື່ອໃດ ມະຫາອຳນາດອາເມລິກາກໍພ້ອມແລ້ວຈະຊ່ອຍເຫຼືອພວກເຮົາ ພີ່ນ້ອງເດີ ພ້ອມແລ້ວໃດ. ນັກການເມືອງຂອງອາເມລິກາ, ນັກການເມືອງຂອງຝຣັ່ງເສດ, ນັກການເມືອງຂອງການາດາ ເຂົາພ້ອມຈະຊັບພອດ, ນັກການເມືອງຂອງອົດສະຕຣາເລຍ ເຂົາພ້ອມຈະຊັບພອດພະອົງ. ພຽງຕັ້ງແຕ່ພວກເຮົານີ້ທີ່ເປັນບໍລິວານ, ທີ່ເປັນລູກຫຼານ, ທີ່ເປັນປະຊາຊົນລາວ, ທີ່ເປັນນັກລົບ ພ້ອມແລ້ວຈະມອບກາຍຖວາຍຊີວິດປົກປ້ອງພະອົງ ແລ້ວພວກເຮົາຈະໄດ້ກັບບ້ານຕ່າວເມືອງ ພີ່ນ້ອງ. ອັນນີ້ເປັນເຫດຜົນສຳຄັນ ພີ່ນ້ອງ. ຂ້າພະເຈົ້າຂໍບອກພວກທ່ານວ່າ ເປັນເຫດຜົນສຳຄັນ. ບໍ່ຕ້ອງຫວັງຜົນປະໂຫຍດສ່ວນຕົວຫຼາຍ, ແຕ່ຊາດຂອງເຮົານີ້ນະ ມັນຈະເຫຼືອຢູ່ໄດ້ ມີພະອົງເທົ່ານັ້ນທີ່ຈະສາມາດເຊບລາວເຮົາໄວ້ໄດ້. ຊ່ອຍກັນຄົນລະໄມ້ຄົນລະມື ແຊກັນໄປ. ລູກຫຼານໃນປະເທດໄທ 800,000 ຄົນ ຂໍແຕ່ສຽງດຽວ ນົບລູກຫຼານເດີ, ຂໍສຽງດຽວຈາກລູກຈາກຫຼານ ເພື່ອໃຫ້ພວກຫຼານໄດ້ບຸນໄດ້ກຸສົນ ໄດ້ໃຫ້ພວກຫຼານຢູ່ໃນເມືອງໄທນັ້ນໄດ້ຫຍັງ? ພວກຫຼານຢູ່ໃນເມືອງໄທໄດ້ຫຍັງ? ຖ້າວ່າພະອົງໄດ້ກັບບ້ານ, ພວກຫຼານນັ້ນຈະວິດຈາກຂຸມນະລົກ. ພວກຫຼານນັ້ນຈະວິດຈາກການສາບການແຊ່ງ, ພວກຫຼານນັ້ນຈະວິດຈາກເວນຈາກກຳເນີ. ອັນນີ້ຝາກໄວ້ເດີ. ຂໍໃຫ້ຄົນລາວນອກນີ້ໄດ້ກັບລາວຕ່າວຄືນ ເມືອສ້າງບ້ານເມືອງ, ເມືອຊ່ວຍກັນ, ເມືອລວມແຮງລວມໃຈກັນ ພີ່ນ້ອງ. ຂ້າພະເຈົ້າຈະທຸ່ມເທເຕັມທີ່ ຕອນຍັງມີຊີວິດຢູ່ນີ້ ໃຫ້ມັນເກີດຕາມເປົ້າໝາຍ. ຂ້າພະເຈົ້າຂໍເຮັດໜ້າທີ່ນີ້ ລວບລວມຄົນລາວ ໄຝ່ຟ້າປະຊາກອນໃຫ້ພະອົງ. ຂໍປະກາດ ນັບຕັ້ງແຕ່ນາທີນີ້ ຈະເຮັດເຕັມທີ່. ຂໍຄວາມຮ່ວມມືຈາກຄົນລາວທັງປະເທດ ແລະ ທົ່ວໂລກ ແລະ ພາຍໃນປະເທດອື່ນໆໃນປະເທດໄທ. ສະບາຍດີປີເຕີ. ດັ່ງນັ້ນພີ່ນ້ອງ, ຖ້າພວກເຮົາລວມກັນນັ້ນ ມັນຈະເປັນຫີນໜັກໝື່ນ, ມັນຈະເປັນແຮງສ້າງສານ, ມັນຈະເປັນອິດທິພົນອັນໃຫຍ່. ມັນຊິວ່າຜີບ້າ, ມັນຊິວ່າຜີຫຍັງກໍຕາມ, ເຮົາຝາກຕີນໄປໃຫ້ມັນພວກນັ້ນນະ. ບໍ່ຕ້ອງສົນນຳພວກໝາເຫຼົ່ານີ້ເດີ ພີ່ນ້ອງ, ບໍ່ຕ້ອງສົນນຳມັນອີກ. ບໍ່ຕ້ອງສົນ. ພວກໝາພານເຫຼົ່ານີ້ນະ ເຂົາຮ້ອງວ່າໝາຈິ້ງຈອກພວກນີ້ນະ. ບັກສາວພີເຄນີ້ ມັນໝາຈິ້ງຈອກ, ເຮົາບໍ່ຕ້ອງສົນ. ແລ້ວເຫັນມັນຢູ່ໃສ? ມັນຢູ່ຕ່າງປະເທດ, ມັນເມືອລາວ ເຮົາກໍຢຽບມັນ. ມັນຢູ່ລາວ ເຮົາກັບເມືອ ເຮົາກໍຢຽບມັນ. ບໍ່ຕ້ອງເອົາໄວ້ອີກ ພວກໝາພານເຫຼົ່ານີ້, ບໍ່ລ້ຽງອີກ. ພວກເຮົາຈະບໍ່ລ້ຽງໃຫ້ມັນເຊື່ອງອີກ ພວກນີ້ນະ. ນະ ເຂັ້ມແຂງແລ້ວບາດນີ້, ມັນຊິເວົ້າແນວໃດກໍເວົ້າໂລດ. ພວກເຮົາບໍ່ຕ້ອງຢ້ານ, ມັນຫວັ່ນໄຫວ. ເປັນຫຍັງມັນຈັ່ງສົ່ງໝາພວກຈິ້ງຈອກນີ້ອອກມາ? ມັນຫວັ່ນໄຫວ, ມັນຢ້ານພະອົງ, ມັນຢ້ານລາວເຮົາໄດ້ກັບຄືນ, ມັນຢ້ານລາວເຮົາເຂັ້ມແຂງ, ມັນຢ້ານມະຫາອຳນາດໜູນລາວ. ນີ້ ມັນເຄຣດິດຂອງມັນໝົດແລ້ວ, 50 ປີມັນໝົດເຄຣດິດແລ້ວ ພີ່ນ້ອງ. ເຫັນບໍ່? ມັນຢ້ານແຮງ, ມັນຈັ່ງໃຊ້ພວກເອົາທຸງຊ້າງສາມຫົວປົກຫົວນີ້ນະ ອອກມາໄລ່ກັດ, ອອກມາໄລ່ຂົບ, ອອກມາໂຈມຕີ, ອອກມາໃສ່ຮ້າຍ. ມຶງເຈີ ເທົ່ານັ້ນແຫຼະ, ມຶງເຈີ. ໝາຍແລ້ວພີ່ນ້ອງ, ຂ້າພະເຈົ້າໝາຍຢູ່ໃນໃຈແລ້ວ, ໝາຍຢູ່ໃນບັນຊີແລ້ວ, ມີໝາສີ່ຫ້າໂຕ. ໝາສີ່ຫ້າໂຕທີ່ມັນເປີດໜ້ານັ້ນນະ, ຢູ່ໃນບັນຊີແລ້ວ. ແລະ ຝາກທັງໝົດ ໝາສີ່ຫ້າໂຕພວກນີ້ ໄປຢຽບດິນໄທເມື່ອໃດ, ພວກຫຼານກໍຂໍຕີນຜູ້ລະຕີນ, ໄປຢຽບດິນລາວເມື່ອໃດ ກໍຂໍຕີນຜູ້ລະຕີນ, ຢູ່ໃນຕ່າງປະເທດກໍຂໍໃຫ້ລາວນອກທັງໝົດ ທັງລວມ all people of the Lao people, all people of Lao citizen in USA, we fight back against communist regime ເດີພີ່ນ້ອງເດີ. ຊ່ອຍກັນພີ່ນ້ອງລາວໃນອາເມລິກາ, United Front ພວກເຮົານະ fight back ເດີພີ່ນ້ອງເດີ. ຝາກນຳລູກນຳຫຼານ, ອົງສະຣະອັງຊາມ, ອົງລຸດອັງຊາມ, ພວກລາວເດໂມຄຣາຊີ ພີ່ນ້ອງ ຊ່ອຍກັນ ຄົນລະໄມ້ລະມື. ເຂົາຊິຫົວຂວັນເຮົາກໍບໍ່ສົນ, ຄົນຫົວຂວັນ ຄົນເຍາະເຍີ້ຍເຮົາກໍບໍ່ສົນເດີ. ຕາຕະລາ ຫົວໂລດ, ຫົວຈົນແຂ້ວແຫ້ງ, ຫົວຈົນແຂ້ວຕົກ, ໃຫ້ພວກເຈົ້າຫົວຂວັນໄປໂລດ. ຄົນລົ້ມຢ່າຂ້າມ, ໄມ້ລົ້ມຢ່າຂ້າມ, ຄົນລົ້ມຢ່າຢຽບ, ເທົ່ານັ້ນແຫຼະ. ດັ່ງນັ້ນ ລວມໃຈກັນພີ່ນ້ອງ, ເປັນນ້ຳໜຶ່ງໃຈດຽວ. ເອົາແທ້ເອົາຈິງຕອນນີ້ນະ ເຮັດແທ້ ເອົາຊີວິດເປັນເດີມພັນເລີຍ. ຂ້າພະເຈົ້ານີ້ກໍເອົາຊີວິດເປັນເດີມພັນ ບໍ່ຢ້ານບໍ່ກົວພວກໝາພານເຫຼົ່ານີ້. ຖ້າຢຽບດິນການາດາຄືບັງໝາຈິ້ງຈອກໂຕນັ້ນ ອັນນັ້ນຢູ່ໃນບັນຊີແລ້ວ ຈົບ ບໍ່ຕ້ອງເວົ້າຫຍັງອີກ. ຕັ້ງແຕ່ນີ້ຕໍ່ໄປ ງຽບ ສະຕັອບ ໃຫ້ມັນເຫົ່າໄປໂລດ ໝາຈິ້ງຈອກເຫຼົ່ານັ້ນ ເຮົາຈະຈັດການທີຫຼັງ. ຄິດເປັນບັນຊີເລີຍພີ່ນ້ອງ ຢູ່ໃນບັນຊີເລີຍ ບໍ່ຕ້ອງຍົກເວັ້ນ. ບໍ່ມີອະໄພຍະໂທດອີກພີ່ນ້ອງ ບໍ່ຍົກເວັ້ນແລ້ວເດີ ບໍ່ມີອະໄພຍະໂທດ ບໍ່ມີໃຈອ່ອນ. ລູກດຽວ ຈັດການລູກດຽວພີ່ນ້ອງ. ພວກໝາຈິ້ງຈອກນີ້ນະ ອັນນີ້. ດັ່ງນັ້ນພີ່ນ້ອງ ເລື່ອງທີ່ວ່າລາຊະວົງອອກເຄື່ອນໄຫວທີລະໜ້ອຍທີລະໜ້ອຍນີ້ ເຮົາຕ້ອງພາກັນໃຫ້ກຳລັງໃຈພະອົງ. ເຮົາຕ້ອງເບິດທົ່ວໂລກນີ້ເດີພີ່ນ້ອງເດີ. ເອົາ ໄລ່ເບິ່ງດູ ລູກຫຼານຢູ່ເມືອງໄທນັ້ນນະ ຂອບໃຈທ່ານພົມມາ ລູກຫຼານຢູ່ເມືອງໄທມີ 800,000 ຜົມຍັງໄມ່ທັນພິມອະໄລເລີຍ. ອ້າວ ກໍຫົວກໍບອກໄວ້ ບໍ່ຢາກຫົວຫຍັງວະ. ກໍມາຫົວຂັນກັນກ່ອນເນາະ. ເອົ້າ ດາລາ ເຈົ້າຊິຮ່ວມບໍ່? ເຈົ້າຊິຊ່ອຍບໍ່? ພະອົງນີ້ນະ ອອກມາຫາຄວາມຊ່ວຍເຫຼືອແລ້ວ. ພະອົງອອກມາແລ້ວນີ້ນະ ເຈົ້າສຸລິວົງສະຫວ່າງ ເຈົ້າທະຍາສະຫວ່າງ ພ້ອມດ້ວຍຄອບຄົວພະຍາຕິວົງອອກມາແລ້ວ. ເພິ່ນອອກມາແລ້ວເດ້ ຊິຊ່ອຍບໍ່ຢູ່ເມືອງໄທຫັ້ນນະ? ຕາລາ ລັດຖະບານໄທຊິຊ່ອຍບໍ່? ເຈົ້າໜ້າທີ່ໄທຊິເຫັນໃຈບໍ່? ຊິຊ່ອຍລູກຊ່ອຍຫຼານພະອົງບໍ່? ກະຊິເຫັນກັນຄາວນີ້ ໃຄເປັນມິດ ໃຄເປັນສັດຕູ. ໃຄຊ່ວຍເຫຼືອກໍຈະຮູ້ວັນນີ້ມື້ນີ້ນະ. ສະບາຍດີອາມິໂກ. ເອົາໃຫ້ມັນສິ້ນລາຍໄປເລີຍ. ດັ່ງນັ້ນ ຈະປາບພວກນີ້ ບໍ່ຕ້ອງໄປດ່າຄືນ ບໍ່ຕ້ອງໄປກັດ. ໝາກັດ ເຮົາບໍ່ຕ້ອງເອົາປາກໄປກັດ. ໝາກັດນັ້ນ ເຮົາເອົາຕີນໃຫ້ມັນ. ໝາກັດນັ້ນ ເຮົາເຮັດຫຍັງ? ເອົາໄມ້ຄ້ອນຟາດຫົວມັນ. ໝາກັດ ເຕະມັນ. ມີເທົ່ານັ້ນແຫຼະ ໝາກັດຫັ້ນນະ. ດັ່ງນັ້ນ ເຮົາບໍ່ຕ້ອງກັດໝາ, ໝາກັດ ເຮົາເອົາຕີນໃສ່. ດັ່ງນັ້ນ ພີ່ນ້ອງທັງລາວທັງທົ່ວໂລກນີ້ນັ້ນ ຫົວໃຈຄົນລະດວງ. ກະຊິຂີ້ຮ້າຍປານນັ້ນພຸ້ນບໍ ຄົນລາວນອກ ມາຮອດປະເທດທີສາມແລ້ວ. ເງິນກະມີ ລົດກະມີ ບ້ານກະມີ ການງານກະມີ ຊິບໍ່ມີຫົວໃຈໃຫ້ຈັກດີ້ບໍ? ສະບາຍດີວຽງໄຊ. ຖ້າທຸກຄົນມີຫົວໃຈໃຫ້ໜຶ່ງດວງຫັ້ນນະ ປາດຕິໂຕ ເຈົ້າສຸລິວົງສະຫວ່າງນີ້ ສ່ຳຕິດປີກບິນພຸ້ນລະຕິ. ຄຶດເບິ່ງດູ ຄຶດເບິ່ງເດີພີ່ນ້ອງເດີ. ໃຫ້ພີ່ນ້ອງຄຶດເບິ່ງ ຖ້າເບິດທຸກຄົນນະ ໜູນພະອົງ ບໍ່ແມ່ນແຕ່ວ່າເລື່ອງເງິນດອກ ບໍ່ໃຫ້ເງິນຈັກກີບກະຢ່ານະ. ບໍ່ໃຫ້ເງິນຈັກກີບກໍຕາມ ແຕ່ວ່າໜູນພະອົງດ້ວຍໃຈທຸກຄົນນີ້ນະ ສ່ຳຕິດປີກບິນເດີ. ສະບາຍດີທອງວັນ ສະບາຍດີວຽງໄຊເນາະ. ຂໍໂທດເດີ ຂໍສະບາຍນຳໄປນຳເດີ. ດັ່ງນັ້ນພີ່ນ້ອງ ຖ້າທຸກຄົນລວມໃຈກັນເມື່ອໃດ ລາວແດງຕົກເປະ ພີ່ນ້ອງ ຕົກເປະ. ລາວໃນປະເທດກະໜູນ. ແຕ່ກ່ອນເປັນຫຍັງລາວແດງຈັ່ງໄດ້ອຳນາດ? ຄິດເບິ່ງດູ ເປັນຫຍັງລາວແດງຈັ່ງໄດ້ອຳນາດ? ຊ່ວຍໄມ່ຊ່ວຍກໍໄລ່ມາຕາມເຂດຊາຍແດນໄທ ຊ່ວຍໃຄບ້າງ ຕັ້ງແຕ່ສີພາຍໄດ້ ລວມທັງລະບົບສາທາລະນະສຸກ. ຂອບໃຈເດີນະ. ແນວໃດກໍຕາມແຫຼະ ຝາກຕາຕາລານີ້ແຫຼະຜູ້ໜຶ່ງນະ ເປັນຜູ້ສຳຄັນນະ ຕາຕາລານີ້ແຫຼະເດີ. ຊ່ວຍບໍ່ຊ່ວຍກໍຢ່າ ແຕ່ຝາກໃຕ້ຈິດສຳນຶກຂອງເຈົ້ານັ້ນແຫຼະເນາະ ວ່າຄົນລາວນີ້ ຍາມນີ້ຕ້ອງການຄວາມຊ່ວຍເຫຼືອ. ບໍ່ໄດ້ຕ້ອງການເງິນ ບໍ່ຕ້ອງການຄຳຈາກເຈົ້າ ຈາກຫຍັງ, ຕ້ອງການຄວາມເຂົ້າໃຈ, ຕ້ອງການຄວາມອົບອຸ່ນ, ຕ້ອງການຄົນທີ່ມີສິນມີທຳ, ຕ້ອງການຄົນທີ່ມີນ້ຳໃຈ, ຕ້ອງການຄົນທີ່ຊື່ສັດ, ຕ້ອງການຄົນທີ່ມີນ້ຳໃຈກວ້າງຂວາງ, ໃຫ້ຄວາມຮົ່ມເຢັນເປັນສຸກ. ນີ້ ແລ້ວເຮົາຈະໄມ່ລືມບຸນຄຸນເລີຍ. ຕ້ອງການອັນນີ້ແຫຼະ. ໃນຕອນນີ້ ສະຫະລັດອາເມລິກາ, ການາດາ, ຂ້າພະເຈົ້າຈະເປັນຫຼັກໃນການາດາ. ໃນອາເມລິກາຈະຝາກໃຫ້ພີ່ນ້ອງທາງອາເມລິກາ, ຄົນລາວທັງທຸກຄົນເດີ ເປັນຜູ້ທຸກລັດທຸກສະເຕດ. ໃນລັດໜຶ່ງຕ້ອງມີຜູ້ໜຶ່ງຢືນຂຶ້ນລັດນັ້ນ, ແຕ່ລະເມືອງແຕ່ລະລັດຢືນຂຶ້ນ. ສະບາຍດີຊົມພູ. ໃນການາດານີ້ ຂ້າພະເຈົ້າຈະລວມໂຕກັນກັບຫຼາຍໆຄົນສະໜັບສະໜູນເພິ່ນ, ແຕ່ຂ້າພະເຈົ້າຈະເປັນຫຼັກໃຫ້ໃນການາດານີ້ນະ. ເພິ່ນບໍ່ໄດ້ຢູ່ໄກຈາກຂ້າພະເຈົ້າດອກ. ຫຼັງຈາກທຸກຢ່າງມັນລຽບຮ້ອຍແລ້ວນັ້ນ, ຂ້າພະເຈົ້າອັນເຊີນເພິ່ນເອງ, ອັນເຊີນເພິ່ນເອງ. ເພິ່ນຮູ້ສີມືຂອງຂ້າພະເຈົ້າແລ້ວ, ບໍ່ຕ້ອງຫ່ວງເດີ. ຂ້າພະເຈົ້າຈະເຂົ້າຫາລັດຖະບານ ແລະ ຈະໄປກາບຮ້ອງພະອົງ. ນີ້ ແຕ່ວ່າຕ້ອງໄດ້ການໜູນຈາກພີ່ນ້ອງລາວທົ່ວໂລກ. ຂ້າພະເຈົ້າເຮັດກັບລັດຖະບານການາດາໄດ້ ພີ່ນ້ອງ ມີຄວາມສາມາດ. ຕອນນີ້ ຜູ້ໄປຄຽງຂ້າງຂອງຂ້າພະເຈົ້າບໍ່ແມ່ນເດັກນ້ອຍແລ້ວ. ເມື່ອກ່ອນຂ້າພະເຈົ້າໄປພົບລັດຖະບານ, ລູກອາຍຸ 10 ປີ ນັ່ງຂ້າງພໍ່ກໍບໍ່ໄດ້, ຕ້ອງນັ່ງຖ້າຢູ່ລົດ. ນີ້ ຕ້ອງນັ່ງຖ້າຢູ່ລົດແຕ່ກ່ອນ. ດຽວນີ້ລູກຂອງຂ້າພະເຈົ້າຫຼາຍຄົນກໍນັ່ງນຳລັດຖະບານໄດ້ແລ້ວ. ຫຼາຍຄົນ. ຫຼານຂອງຂ້າພະເຈົ້າ, ເຫຼນຂອງຂ້າພະເຈົ້າ, ພີ່ນ້ອງຂອງຂ້າພະເຈົ້າໃນການາດານີ້ ພ້ອມແລ້ວຈະເປັນໜຶ່ງດຽວ, ພ້ອມແລ້ວຈະທຳຄຸນງາມຄວາມດີ, ພ້ອມແລ້ວຈະເສຍສະຫຼະ, ພ້ອມແລ້ວຈະບຸກສູ້. ຂໍກຳລັງໃຈຈາກທຸກທ່ານ, ຂໍກຳລັງໃຈຈາກທຸກຄົນ ໃຫ້ໜູນລາຊະວົງລ້ານຊ້າງຫົງຂາວ. ຂ້າພະເຈົ້າຈະເປັນຄົນໜຶ່ງທີ່ຈະບໍ່ຍອມຈຳນົນ, ທີ່ຈະບໍ່ຍອມກົ້ມຫົວໃຫ້ຜະເດັດການຄອມມູນິດ, ທີ່ຈະບໍ່ໃຫ້ຄອມມູນິດມາແຜ່ຜາຍລັດທິຄອມມູນິດໃນການາດາ, ທີ່ຈະຕອບໂຕ້ທຸກເມັດ, ທີ່ຈະຕອບໂຕ້ທຸກອັນ, ໄລ່ບີທຸກອັນ. ສຳລັບຂ້າພະເຈົ້າທີ່ຢູ່ໃນນີ້ ທຳໜ້າທີ່ອັນນີ້ ເພື່ອປົກປ້ອງລາຊະວົງລາວ, ເພື່ອປົກປ້ອງເສລີພາບ ແລະ ປະຊາທິປະໄຕອັນນີ້. ສະບາຍດີໜູກອນ. ຂໍປະກາດໃຫ້ພີ່ນ້ອງລາວທົ່ວໂລກ, ສຳລັບປະເທດການາດາ ຂ້າພະເຈົ້າຮັບປະກັນ, ເພາະຂ້າພະເຈົ້າໄດ້ຖືກແຕ່ງຕັ້ງມາກ່ອນແລ້ວ, ຖືກແຕ່ງຕັ້ງຈາກເຈົ້າຟ້າຊາຍສຸລິຍະວົງສະຫວ່າງ, ຜູ້ເປັນອາວ, ຜູ້ເປັນລຸງ, ຜູ້ເປັນພໍ່ເປັນແມ່ຂອງເຈົ້າຟ້າຊາຍສຸລິວົງສະຫວ່າງ, ມີຫຼຽນກາແຕ່ງຕັ້ງຄັກແນ່ພີ່ນ້ອງ. ດັ່ງນັ້ນ ຂ້າພະເຈົ້າຈະທຳໜ້າທີ່ນີ້ໄປ, ເຖິງແມ່ນຜູ້ແຕ່ງຕັ້ງຂ້າພະເຈົ້າໄດ້ເສຍຊີວິດສະຫວັນນະຄົດໄປແລ້ວ, ແຕ່ວ່າຍັງມີຜົນຕໍ່ໄປໃນຈິດໃຈຂອງຂ້າພະເຈົ້າ ແລະ ຂ້າພະເຈົ້າກໍໄດ້ຮັບລາຍເຊັນຈາກພະອົງ. ນີ້ ບໍ່ແມ່ນອ້າງ ບໍ່ແມ່ນຫຍັງ, ລາຍເຊັນຈາກພະອົງ ຢັ້ງຢືນບໍ່ແມ່ນຂອງປອມ, ຢັ້ງຢືນວ່າເປັນຂອງແທ້. ແລ້ວຈະທຳໜ້າທີ່ນີ້ ລວມຄົນລາວ Unity, yes, of the Lao overseas. Thank you. ດັ່ງນັ້ນ ພວກເຮົາຈະຕ້ອງເຮັດວຽກອັນນີ້ work hard to united all people around our Prince King, Prince Crown. ພີ່ນ້ອງ ຂອບໃຈນ້ອງເບິດທຸກຄົນ. ຂໍຫົວໃຈໜຶ່ງດວງ, ຂໍຄະແນນໜຶ່ງຄະແນນ, ຂໍເປັນຜູ້ແທນນອກສະພາ, ຂໍເປັນຜູ້ແທນໂອເວີຊີ, ຂໍເປັນຜູ້ແທນນອກປະເທດ ແທນພະອົງ ເພື່ອຕໍ່ສູ້ ເພື່ອບໍ່ໃຫ້ກະທົບກະເທືອນຕໍ່ພະອົງ. ເຮົາຈະຕອບ, ເຮົາຈະສູ້ແທນພະອົງ ແລະ ຂໍກຳລັງໃຈຈາກພີ່ນ້ອງລາວທົ່ວໂລກ. ຂ້າພະເຈົ້າໄດ້ຖືກແຕ່ງຕັ້ງພໍແຮງແລ້ວ, ຂ້າພະເຈົ້າຈຶ່ງເວົ້າໄດ້. ຄົນອື່ນບໍ່ໄດ້ຖືກແຕ່ງຕັ້ງດອກ. ຂ້າພະເຈົ້າຖືກແຕ່ງຕັ້ງຈາກອົງອາວເພິ່ນພໍແຮງແລ້ວ. ຕອນຂ້າພະເຈົ້າເຮັດວຽກມາພຸ້ນ. ອັນນີ້ແຫຼະ ຈະເອົາເອກະສິດອັນນີ້. ຈົດໝາຍນັ້ນເພິ່ນບອກວ່າບໍ່ມີດັດ ບໍ່ມີວັນທີ. ເລີ່ມຕັ້ງແຕ່ຖືກແຕ່ງຕັ້ງ ຕ້ອງເຮັດໄປຈົນກວ່າຊີວິດມອຍມວດ ມອດມ້ວຍ. ຖືກແຕ່ງຕັ້ງແລ້ວ ເຮັດວຽກຕໍ່ໄປ. ມີໜັງສືຖືກແຕ່ງຕັ້ງ ພີ່ນ້ອງ. ມີເບິດ. ດັ່ງນັ້ນບໍ່ຕ້ອງຢ້ານ ບໍ່ຕ້ອງກົວ. ໃນການາດາມີຂ້າພະເຈົ້າຜູ້ດຽວຖືກແຕ່ງຕັ້ງຕອນນີ້ເນາະ ແລ້ວເພິ່ນຊິແຕ່ງຕັ້ງເພີ່ມອີກກໍຍິນດີ ຍິນດີ.